ບິ່ງກະລອກຈູນີ້ແຕກສວດໆເລີຍພີ່ນ້ອງ. ເປັນຕົ້ນໄມ້ໃຫຍ່ຢູ່ຂ້າງທາງ ແຕ່ວ່າຄືຊິຖ່າຍທຳຄລິບວິດີໂອຍາກແທ້ແຖວນີ້ ເພາະວ່າຢູ່ລິມຖະໜົນແບບນີ້ ຄົນຍ່າງເລື້ອຍ ກະລອກນ້ອຍຈະຢ້ານພີ່ນ້ອງ. ແຕກເລີຍເດັກນ້ອຍ. ນີ້ແຫຼະປັນຫາໜຶ່ງທີ່ຜົມບໍ່ຢາກນັ່ງຢູ່ໃກ້ທາງ. ຍິ່ງເປັນມື້ແບບນີ້ ຄົນອອກມາຫຼາຍພີ່ນ້ອງ. ເຮົາຈະເກັບພາບບັນຍາກາດຂອງກະລອກນ້ອຍໄດ້ຄ່ອນຂ້າງລຳບາກ. ເດັກນ້ອຍຫຼິ້ນຢູ່ສວນສາທາລະນະເຕັມ ຢູ່ບ້ານເດັກນ້ອຍ ຈັກເຂົາເອີ້ນອີ່ຫຍັງ ເຂົາເຈົ້າເຮັດເປັນກະຈຸ່ມໃຫ້ເດັກນ້ອຍ ເຂົ້າໃກ້ບໍ່ໄດ້ເລີຍ. ກະລອກນ້ອຍຂີ້ຢ້ານ. ເອີຍ ມານັ່ງກິນດີໆດູ. ແຕກຂຶ້ນກົກໄມ້ເບິດແລ້ວພີ່ນ້ອງ. ເດັກນ້ອຍຂີ່ສະກູດເຕີກາຍໄປເມື່ອກີ້ນີ້. ໂຕດຳຂາແຜນັ້ນ ທີ່ເປັນແຜນັ້ນ ຂ້າມມາກິນໄກຂະໜາດພີ່ນ້ອງ. ທີ່ຈິງເພິ່ນຢູ່ໂຊນທາງໃຕ້. ເມື່ອກ່ອນນີ້ຜົມ ຕອນເຂົ້າມາໃນສວນສາທາລະນະໃໝ່ໆ ຢູ່ໂຊນດ້ານບົນນະ ກໍເຫັນ ສະແດງວ່າໄປທົ່ວສວນ. ສົມກັບເພິ່ນດື້ ສົມກັບເພິ່ນເປັນແຜຢູ່ນີ້ ເພາະເພິ່ນຂ້າມຖິ່ນໄປເລື້ອຍໆນະພີ່ນ້ອງ. ສະແດງວ່າໄປທົ່ວສວນ ສະເພາະເຂົາກັດເຂົາຕີເອົາເນາະ. ກໍແມ່ນຄົນເຮົາກໍໄປທ່ຽວງານທຸກງານພຸ້ນແຫຼະ. ໂຊນນີ້ເປັນໂຊນກາງໆ ພີ່ນ້ອງ ທີ່ຜົມຍ່າງຂຶ້ນມານີ້. ນຶກວ່າຈະບໍ່ເຫັນເພິ່ນ ເພິ່ນຍັງມາອີກ ແລ່ນຂຶ້ນໄປເທິງ. ໂຊນດ້ານບົນຈະເປັນທາງເຂົ້າມາຢູ່ດ້ານບົນພີ່ນ້ອງ. ເຮົາດຽວໄປຈະມີປ້າຍຊື່ຂອງໄອ້ສວນສາທາລະນະ. ກໍຍັງເຫັນກະລອກດຳໂຕນີ້ເດ້ພີ່ນ້ອງ ເພິ່ນຂຶ້ນໄປ. ອັນນີ້ຜົມຍ່າງລົງມາໂຊນກາງໆ ກໍຍັງມາເຫັນ. ຂະໜາດຍ່າງລົງໄປໂຊນດ້ານລ່າງມາຫາເຈົ້າຕຸ້ຍນຸ້ຍຢູ່ທາງໃຕ້ ກໍຍັງເຫັນພີ່ນ້ອງ. ເມື່ອກ່ອນກໍຕຸ້ຍນຸ້ຍໄລ່ຄຸບຄໍເພິ່ນຢູ່ ພໍຂ້າມຖິ່ນໄປຫາເຈົ້າຕຸ້ຍນຸ້ຍ ເຈົ້າຕຸ້ຍນຸ້ຍໄລ່ກັດເພິ່ນ. ແຕ່ວ່າຕຸ້ຍນຸ້ຍເຫັນດື້ໆແນວນັ້ນ ເພິ່ນບໍ່ຄ່ອຍຂ້າມຖິ່ນໄປຫາທາງອື່ນເດ້ພີ່ນ້ອງ. ເພິ່ນຈະຢູ່ໃນບໍລິເວນໃກ້ໆ ບ້ານຫຼັງງາມໆ ທີ່ຜົມເຄີຍຖ່າຍທຳຄລິບເລື້ອຍໆ. ຕຸ້ຍນຸ້ຍຈະຢູ່ຫັ້ນປະຈຳພີ່ນ້ອງ. ຄັນບໍ່ເຫັນກໍສະແດງວ່າເພິ່ນໜີອອກນອກສວນໄປທ່ຽວໄກເລີຍ. ເພິ່ນຈະບໍ່ຄ່ອຍ